ବୋଲେ ଯଦି ପାଉଛୁ ସୁନାରେ ଭଲ ପାଉଛୁ, ଏ ମୋର୍ କସମ ଖାଇଛୁ, ଏ କେବେ ଧୋକା ନାଇଁ ଦେବୁ। ନା ବୋ, ତୁଇ କାଁ ଏନ୍ତା ହଉଛୁ? ମୋରାରେ ଖାଇଦେଲେ ଟିକେଟ କାଟି ଦେବୁ। ଖାଇଦେଲେ। ଟିକେଟ କାଟି ଦେବୁ, ପୁରା ସ୍ୱର୍ଗପୁରକେ ପଲାବୁ, ସ୍ୱର୍ଗ ଦ୍ୱାରକେ ଯିବୁ। ଉପରକେ। ନି ଖାଇବୁ ମୋହରା ଭକୁଆ। ନା, ନା, ମୁଇଁ ଏବେ ସାଗୁଦାନା ଟିକେ ଟିକେ ପିଇମି। ଏ ଭଲ ଯଦି ପାଉଛୁ, ଏ ମତେ ଭଲ ପାଉଥିବୁ, ମହାରାରେ ଖାଇଦେମି ହେତ୍କି ଜାନୁଥିବୁ। ଏ ବାବୁ! ହଁ, ହଁ। ତୁଇ ମହରା ଖାଇବାର ଅଛେ ବୋଇଲେ ତୁଇ ସେ ରୋଡକେ ଯିବୁ ଆର୍ ଖାଇବୁ। କେନ୍ କି? ହେ ଆଡ଼େ ଗୁଟେ ମିଲ୍ ଆଡ଼େ ଯେନ୍ ନେଇ ଯାଇଛେ, ହେ ରାସ୍ତାକେ ଯିବୁ ଆର୍ ଖାଇବୁ, ଏନେ ନି ଖା। କାଁ ହେଲା ଯେ? ଆମର ଇ ପହରି ମୁଣ୍ଡ ପାଖେ ନି ଖାକି କରବୁ। କାଁ କଲେ ବୋ? ମହରା ଖାଇବୁ ପରେ, ନି ଖାଇବୁ। ହେ ଆଡ଼େ ଯିବୁ ଆର୍ ଖାଇବୁ, ଆମର ଇନେ ବଦନାମ ହେବା। କାଁ ବଦନାମ ହଉଛି? ଆମର ଗାଁକେ ନିନ୍ଦା ହେଇଯିବା। ଓ, ହେ କଥା କହୁଛୁ, ହେଟା ନାଇଁ କହତୁ ଭକୁଆ। ମା ବିନ୍ଧ୍ୟବାସିନୀର ପାଟିକେ। ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଆରେ ମହାରାରେ, ଏ ଖାଇଦେଲେ ହେତ୍କି ଜାନୁଥିବୁ। ହେତେ ଯେନ୍ ହାତ କାଟୁଛେ, ପିଟି ମାରି ହଉଛୁ ନି, ସୋର୍ ପାଇବୁ ର। ଯେତେବେଲେ ଆବାନି ଘରର ଘରୁଣୀ, ନା ଗୋଟା କାହାକେ ଭଲ ପାଇଥିଲ ବଲବା। ବାବୁରେ, ଏ ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଏ ମୋର୍ କସମ ଖାଇଛୁ, କେବେ ଧୋକା ନାଇଁ ଦେବୁ। ଏ ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଏ ମୋର୍ କସମ ଖାଇଛୁ, କେବେ ଧୋକା ନାଇଁ ଦେବୁ। ପରାରେ ଖାଇଦେମି ହେତ୍କି ଜାନୁଥିବୁ। ପରାରେ ଖାଇଦେମି ହେତ୍କି ପସ୍ତଉଥିବୁ। ଦୁଇ ଦିନିଆ ପ୍ରୀତି କରି ଛାଡ଼ି ନାଇଁ ଯିବୁ। ଦୁଇ ଦିନିଆ ପ୍ରୀତି କରି ଛାଡ଼ି ନାଇଁ ଯିବୁ। ଏ ମୋର୍ ଜୀବନ ଥି ସପନ ଥି ଅଛୁରେ ରହିଥିବୁ। ମହାରାରେ ଖାଇଦେମି ହେତ୍କି ଜାନୁଥିବୁ। ମହାରାରେ ଖାଇଦେମି ହେତ୍କି ଜାନୁଥିବୁ। ବାବୁରେ, ତେଣୁକରି ଧୀରେ ଧୀରେ ଆମେ ଆଗକେ ଯିବାକେ ପଡ଼ବା। ଏ ବାବୁ, କାଣା ହେଇଯାଇଛୁ କାଏଁ? କାଣା ହେଇଛେ? ହଉଛେ ଦୁସରା, ଟାଇମ ହଉଛେ ଦୁସରା। ଧୀରେ ଧୀରେ ଆମେ ଆଗକେ ଯିବାକେ ପଡ଼ବା, ଆଗକେ ବଢ଼ବାକେ ପଡ଼ବା। ବାବୁରେ, କେନ୍ତା ବତରେ? ଏ ବାବୁ, କେନ୍ତା ବତରେ ଇଞ୍ଚୁ କେଁ? ବତରା ବତରା ଯିମା। ଯେ ବାବୁରେ, ଏ ମୁଇଁ ତ ଗୋପପୁରର କଳା ଚାନ୍ଦ। ଏ ମୁଇଁ